सुप्रभात पिला माने तुम्हें केमती अछ भल अछ आमे पूर्व क्लास रे विभिन्न जीवन धारण प्रणाली विषय पढ़ुले वेद एवं वैदिक साहित्य संपर्क रे किछि धारणा पाई आमे जानी जे वेद हेउछि चारि प्रकार ऋग्वेद सामवेद यजुर्वेद एवं अथर्ववेद। वर्तमान आम जानिबा आर्य मानकर शासन व्यवस्था एवं ग्राम्य जीवन संपर्क। आर्य माने बहु संख्यक गाई गोरु घोड़ा आदि पशु सहित विभिन्न दल रे भारत रे प्रवेश करथिले। प्रथमे जाजावर जीवन जापन कलापरे सेमाने नदीकूलवर्ती अंचल रे स्थायी भाव रे बसवास करथिले। कृषि कार्य आरंभ करिबा सहित सेमाने पशुपालन मध्य करथिले। सेमाने दलबद्ध भाव रे रहुथिले एवं दलर ऋग्वेद रे उल्लेख रहिछि दुईटी शब्द जन आउ बीस। जन ओ बीस ए दलरे रहुथिबा सेमाने जो आर्य माने जो दलबद्ध होइ रहुथिले दलरे थिबा प्रत्येक व्यक्ति को जन बोली कुहा जाउथिला। दल बा संगठन को बीस बोली कहा जाउथिला। दल बा संगठन को बीस एवं से दल बा संगठन रे रहुथिबा प्रत्येक व्यक्ति को जन बोली कहा जाउथिला। दल रे थिबा समस्त लोक माने को जन रूपे ग्रहण करा जाइथिबा बेले बीस दलर केतेक संगठन को बुझा जाउथिला। दलर सबुठारु शक्तिशाली व्यक्ति को राजन बोली लोके ग्रहण करूथिले। ताले दलर सबुठारु जे थिले शक्तिशाली ताकु कौन कह जाउथिला ना राजन। केते गुड़िए परिवार बा कुल को नहीं ग्रामर सृष्टि होइथिला। परिवार और ग्रामर मुख्य मानकु यथाक्रमे कुलप और ब्रजपति बा ग्रामणी बोली कुहा जाउथिला। ताले परिवारर मुख्य को कुलप कुहा जाउथिला। सेहिपरि भावरे ग्रामर मुख्य को ब्रजपति बा ग्रामणी कुहा जाउथिला। राजतंत्र मुख्य शासन थिला एवं राजा बहुत क्षमताशाली थिले। यापरे आमे जानिमा सेमानंकर ग्राम्य जीवन संपर्क। आर्य दल गुड़िक विभिन्न ग्राम रे बसवास करुथिले। ग्राम केते गुड़िए परिवार को नहीं गठित होइथिला। परिवारर समस्त सदस्य एकाठी रहुथिले। कृषि सेमानंकर प्रधान जीविका थिला। यह सहित से पशुपालन करुले गाई थिला सेमानंकर श्रेष्ठ संपत्ति। परिवार रे पिता थिले मुख्य तांकु कुलप कुहा जाउथिला। समाज रे नारी रो स्थान उच्चरे थिला। नारी माने पुरुष मानंकर सहित विभिन्न कार्य जाग यज्ञ रे जोग देउथिले। से समय प्रमुख नारी मानंकर मध्यरु घोष एवं लोपामुद्रा आदि नारी माने विभिन्न वैदिक मंत्र रचना और पठन करुथिले। ताले से समय मुख्य नारी माने के थिले ना घोष एवं लोपामुद्रा। वैदिक युगर आरंभ सहित भारत को घोड़ार आगमन
ଛୋଟ ଘଟଣା ବିଶେଷ ଗୁରୁତ୍ୱପୂର୍ଣ୍ଣ ଥିଲା। ଘୋଡ଼ା ଚାଳିତ ରଥମାନଙ୍କୁ ଯୁଦ୍ଧରେ ବ୍ୟବହାର କରାଯାଉଥିଲା। ତେଣୁ ଏଇ ସମୟରେ ଆଉ ଗୋଟିଏ ଘଟଣା ଘଟିଥିଲା ଯେ ଘୋଡ଼ାର ଆଗମନ ହୋଇଥିଲା। ଆ ପୂର୍ବରୁ ପିଲାମାନେ ଆମେ ଯେତେ ପାଠ ପଢ଼ିଲେଣି ଘୋଡ଼ା ସମ୍ପର୍କରେ କିଛି ଏତେ ଜାଣିନଥିଲେ। ଏହି ସମୟରେ ହିଁ ଘୋଡ଼ାର ଆଗମନ ହୋଇଥିଲା ଏବଂ ଘୋଡ଼ା ଚାଳିତ ରଥର ବ୍ୟବହାର ମଧ୍ୟ ହୋଇଥିଲା। ଆର୍ଯ୍ୟମାନଙ୍କୁ ମୁଖ୍ୟତଃ ତିନି ଶ୍ରେଣୀରେ ବିଭକ୍ତ କରାଯାଉଥିଲା। ତାହେଲେ ଶ୍ରେଣୀ ଥିଲା କେତୋଟି? ତିନୋଟି। ପ୍ରଥମ ଥିଲେ କେଉଁମାନେ? ନା ଶାସକ ଶ୍ରେଣୀର ଥିଲେ, ଯେଉଁମାନେ ସବୁ ଶାସନ କରୁଥିଲେ ରାଜନ, ଏମାନେ ସବୁ ଥିଲେ ଶାସକ ଶ୍ରେଣୀର। ତାଙ୍କର କର୍ମଚାରୀ, ଯୋଦ୍ଧା ଏସବୁମାନେ ସବୁ ଏ ଶ୍ରେଣୀଭୁକ୍ତ ଥିଲେ। ଦ୍ୱିତୀୟରେ ଥିଲେ ପୁରୋହିତ। ପୁରୋହିତ ଶ୍ରେଣୀ ଏବଂ ତୃତୀୟ ଶ୍ରେଣୀରେ ଥିଲେ ସାଧାରଣ ଲୋକ। ଏହା ପରେ ପରେ ଆର୍ଯ୍ୟମାନଙ୍କୁ ବର୍ଣ୍ଣକୁ ନେଇକି ଚାରି ଭାଗରେ ବିଭକ୍ତ କରାଯାଇଥିଲା। ଯେପରି ତିନୋଟି ଶ୍ରେଣୀ ଥିଲା ସେହିପରି ଭାବରେ ବର୍ଣ୍ଣ ଅନୁସାରେ ସେମାନେ ଚାରି ଭାଗରେ ବିଭକ୍ତ ଥିଲେ। ବର୍ଣ୍ଣକୁ ନେଇ ଚାରି ଭାଗରେ ବିଭକ୍ତ ହୋଇଥିଲେ। ପ୍ରଥମେ ହେଉଛନ୍ତି ବ୍ରାହ୍ମଣ, ଯେଉଁମାନେ କି ପୂଜା ପାଠ କରୁଥିଲେ। ଦ୍ୱିତୀୟରେ ହେଉଛନ୍ତି କ୍ଷତ୍ରିୟ, ଯେଉଁମାନେ ଯୁଦ୍ଧ କାର୍ଯ୍ୟ କରୁଥିଲେ। ତୃତୀୟରେ ହେଉଛନ୍ତି ବୈଶ୍ୟ, ଯେଉଁମାନେ କୃଷି ବିଭିନ୍ନ ପ୍ରକାରର ଦ୍ରବ୍ୟ ଉତ୍ପାଦନ କାର୍ଯ୍ୟ କରୁଥିଲେ। ଚତୁର୍ଥରେ ହେଉଛନ୍ତି ଶୂଦ୍ର। ଶୂଦ୍ରମାନେ ଏ ତିନିଟି ଶ୍ରେଣୀ, ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ, ଏ ଯେଉଁ ଉପର ତିନୋଟି ଶ୍ରେଣୀ ରହିଲେ ଏମାନଙ୍କର ସେବା କାର୍ଯ୍ୟ କରୁଥିଲେ। ଲୋକମାନେ ଦୁଗ୍ଧ ଓ ଦୁଗ୍ଧଜାତ ଦ୍ରବ୍ୟ ବେଶୀ ପରିମାଣରେ ଖାଉଥିଲେ। ଏତଦ୍ ବ୍ୟତୀତ ବିଭିନ୍ନ ଫଳମୂଳ, ପନିପରିବା, ଡାଲି ଜାତୀୟ ପଦାର୍ଥ ଓ ମାଂସ ଇତ୍ୟାଦି ଖାଦ୍ୟ ରୂପେ ଗ୍ରହଣ କରୁଥିଲେ। ଗହମ ଏବଂ ଜଅ ଥିଲା ତାଙ୍କର ପ୍ରଧାନ ଖାଦ୍ୟ। ପରବର୍ତ୍ତୀ ବୈଦିକ ଯୁଗରେ ଧାନ ଉତ୍ପାଦନ କରିବା ସମ୍ପର୍କରେ ସେମାନେ ଧାରଣା ପାଇଥିଲେ, ଯାହା ଋଗ୍ବେଦୀୟ ସମୟରେ ସେମାନେ ଜାଣିନଥିଲେ। ଋଗ୍ବେଦରେ ସେମାନେ ପାନୀୟ ରୂପେ ସୋମରସ ଏବଂ ସୁରାର ବ୍ୟବହାର କରୁଥିବାର ଉଲ୍ଲେଖ ରହିଛି। ଏହି ଆର୍ଯ୍ୟମାନେ ଥିଲେ ପ୍ରକୃତିର ଉପାସକ। ଏମାନେ ପ୍ରକୃତିର ବିଭିନ୍ନ ଉତ୍ସ ଯେପରି ସୂର୍ଯ୍ୟ ଦେବୀ, ସୂର୍ଯ୍ୟ ନଦୀ, ବୃକ୍ଷ ଏମାନଙ୍କୁ ଆରାଧନା କରୁଥିଲେ। ଦେବତା ପ୍ରକୃତିର ଦୃଶ୍ୟାବଳୀ ପଛରେ ଦେବତାମାନଙ୍କର ସତ୍ତା ଲୁଚି ରହିଛି ବୋଲି ଏମାନଙ୍କର ଧାରଣା ଥିଲା। ସେମାନେ ଉଷା, ସୂର୍ଯ୍ୟ, ଅଗ୍ନି, ବରୁଣ, ଇନ୍ଦ୍ର ଆଦି ଦେବତାମାନଙ୍କୁ ଉପାସନା କରୁଥିଲେ। ପୃଥିବୀକୁ ମାତୃଦେବୀ ରୂପେ ପୂଜା କରୁଥିଲେ। ତାହେଲେ ମାତୃଦେବୀ ରୂପେ କାହାକୁ ପୂଜା କରୁଥିଲେ? ପୃଥିବୀକି। ଦେବାଦେବୀମାନଙ୍କୁ ସନ୍ତୁଷ୍ଟ କରିବା ଉଦ୍ଦେଶ୍ୟରେ ଯଜ୍ଞାନୁଷ୍ଠାନର ଆୟୋଜନ ମଧ୍ୟ କରୁଥିଲେ। ସେଥିପାଇଁ ଘିଅ, ଦୁଧ ଆଦି ଦ୍ରବ୍ୟ ଅଗ୍ନିର ସମର୍ପଣ କରୁଥିଲେ। ଆଚ୍ଛା ପିଲାମାନେ, ଆମେ ଆର୍ଯ୍ୟମାନଙ୍କର ଶାସନ ବ୍ୟବସ୍ଥା ଓ ଗ୍ରାମ୍ୟ ଜୀବନ ସମ୍ପର୍କରେ କିଛି ଧାରଣା ପାଇଲେ। ପରବର୍ତ୍ତୀ ସମୟରେ ଆମେ ଆଉ କିଛି ନୂଆ ପାଠ ଜାଣିବା। ଧନ୍ୟବାଦ।